ଏଟା ଗଣ୍ଡା ପୁଡ଼ିଆ ଖାଉଛେ, ଏଠି ଗଣ୍ଡା ପୁଡ଼ିଆ ଖାଉଛେ। ଗୋରୁ ମାଂସ। ଗୋରୁ ମାଂସ ଖାଏ, ଗୋରୁ ମାଂସ। ଦେଖିପାରୁଥିବେ। ହଁ। Hello guys, welcome to my ନୂଆ ବ୍ଲଗ୍। ସୋ, ଆଜିର ଏଇ ବ୍ଲଗ୍‌ରେ ଦେଖିପାରୁଥିବେ, ଏଟା ତିନିଟା ଲଣ୍ଡୁଆ ଅଛି, ଏକ, ଦୁଇ, ତିନି। ଏଠି ତିନିଟା ଚାରିଟା ମୁଇଁ ମିଶେଇକି ତିନିଟା ଲଣ୍ଡୁଆ ଆସିଛନ୍। ତ ଆମେ ଯାଉଛୁ ଏଖେନ୍ ପାଟାସାହି ବୁଲିକି। ତ ପାଟାସାହି ଏଖେନ୍ ଆମେ ଅଛୁ ଏଖେନ୍ ଚାନ୍ଦିପୁର ଷ୍ଟେସନରେ। ଚାନ୍ଦିପୁର ଷ୍ଟେସନ ଦେଖିପାରୁଥିବେ, ଏଟା ଚାନ୍ଦିପୁର ଷ୍ଟେସନ, ଏଟା ଚାନ୍ଦିପୁର ଷ୍ଟେସନ। ଆଉର୍ ଏଟା ତିନ୍ ଜଣ ଏଠି ଟ୍ରେନ୍‌କେ ୱେଟ୍ କରିଛନ୍। କେତେ ଖଣ୍ଡେ ଟ୍ରେନ୍ ଆସ୍‌ବା, ଆମର୍ ବାରସୁଆଁ ଯାଇକଲା ଟ୍ରେନ୍, ତ ହେଇ ଟ୍ରେନ୍‌ଟାକେ ୱେଟ୍ କରିଛନ୍। ତ ଆମେ ଟ୍ରେନ୍ ୱେଟ୍ କର୍ମା, ଯାହାକି ବୀରମିତ୍ରପୁରରୁ ବାରସୁଆଁ ଯାଏ। ତ ହେଇ ଟ୍ରେନ୍‌ଟାକେ ୱେଟ୍ କରିଛନ୍। ଟ୍ରେନ୍ କେତେ ଖଣ୍ଡେ ଆସ୍‌ବା, ହେତେ ତକ୍ ୱେଟ୍ କର୍ମା। ଦେଖିପାରୁଥିବେ, ଏଟା ଖାଲି ପୁରା, ପାଟ୍ରି ପୁରା ଖାଲି ଅଛି ପୁରା। ଆମେ ଏଠି ବସିଛୁ, ଆଉର୍ ଏଠି ଆମେ ପଠରେଇଛୁ। ତ କିଛି କହିବ କି ବେ? ହାଣ୍ଡିଆ ମାରମା ଦୁତି ବେଲା। ଦୁତି ବେଲା ହାଣ୍ଡିଆ ମାରମା ଆଉର୍ ଆଉ ମୁଇଁ ମଙ୍ଗାଇବି, ନୁନ୍ ଚାଟି ଦେବା। ଏଇ ଆମର୍ ବାବର୍ଚି ହେକେ ନୁନ୍ ଚାଟି। କୁକୁଡ଼ାର ତାର ଗୁଣ୍ଡ କା ମଙ୍ଗେଇବା। ଆଉର୍ ଏଟା କାଣା କରୁଛେ, ଟିକେ ଦେଖୁଥିବେ। ଏଟା ଇଏ ଖାଇଛି ପୁଡ଼ିଆ, ଆଉର୍ ଏଠି କରୁଛି ଉଡ଼ିଆ ଫୁଡ଼ିଆ। ଉଡ଼ିଆ କରୁଛି। ଆଉର୍ ଏଟା ହେକେ ମୋଟା, ଯାହାକି ହାଜିର କେସିୟର, ହମକେ ଦେବା ଧୁନ୍ଧା ଉପର। ଆଉର୍ ଆଜି ଦେବା ହମକେ ପଇସା, ଯାହାକି ହାଣ୍ଡିଆ ପିକ୍ ଲାଗିନ୍। ଏଟା କେତେ ଦେବେ? କେତେ ଟଙ୍କା ଦେବେ? 100 ରୁପିଆ। ତ ହଗିକି ବସିଛି। ତ ଏଖେନ୍ ଆମର୍ ଟ୍ରେନ୍‌ଟା କେତେ ଖନେ ଆସ୍‌ବା, ଆମେ କେତେ ଖନେ ପହଞ୍ଚମା, ତ ଆଗେ ଦେଖମା, ଟ୍ରେନ୍ ଆସିକ୍ ତକ୍ ଆମେ ୱେଟ୍ କର୍ମା ଏଖେନ୍। ତ ତୁମେ ଫିର୍ ୱେଟ୍ କରିଥାଅ ଆଗେ। खाली कौन खाएगा? हम। ନି ବେ, ଏସେନ୍ ଏସେନ୍ କାରବେ ହଲେ ଯେ। ଦେନା, कौन नहीं खाएगा? मोर हाथे डाले लड़ो। अपना थप्पा थप्पा करने को। बुढ़ा स्टाइल। खैनी कौन खाएगा? हम। देना। ଆକାଶ ଚୋଦା। और थोड़े देना। और थोड़े ना, सबके डाल लेते हैं, वहाँ से निकला लेबे। ହ୍ୟାଲୋ ଗାଇଜ୍, ତ ଆମର୍ ଗାଡ଼ି ଏଖେନ୍ ଏଠି ପହଞ୍ଚି ଆସ୍ଲାନେ। ତ ଏଖେନ୍ ଆମେ ଦେଖିପାରୁଥିବା ଟ୍ରେନ୍ ଏଟା ଆସୁଛେ। कहाँ घुसाब? हाँ? चला भाई, जाना है कि नहीं? हाँ? कौन सा जाब? ओ आगे में चला। कहाँ जाब बताओ? ए, दहिया। मतवा तो या है। चुचुंदर लोग इसी में मजा करते हैं। इतना उदास, खैनी खा के उदास। ऐसे ऐसे चुचुंदर लोग ऐसे ही घूमते रहते हैं। पूरा आ जाइए, देखो। पूरा ऐसा लोग। ଏଠି ଠିଆ ହେଇଛନ୍ ସଭିଏଁ, ଟ୍ରେନ୍‌ରେ ତ ଏଖେନ୍ ଚଢ଼ିଛୁ, ଟ୍ରେନ୍‌ରେ ଗୋଟେ ଯାଉଛୁ। ଆଉ ଗୋଟେ ଏଟା ଛୁଛୁନ୍ଦରଟା ଗୋଟେ ହିରୋ ଦେଖାଉଛି, ପଡ଼ବା ଭାଇ। ତ ଏଖେନ୍ ଆମର ସାମନେ ଅଛି ପାଟାସାହି, ତ ଆମର ପାଖରେ ପହଞ୍ଚମା। ତ ଦେଖୁଥିବେ ଟ୍ରେନ୍‌ରେ ଗୋଟେ 11 ଅଛନ୍। ଟୁଆ, ଟୁଆ। ଏସନ୍ ପୁରା ବନାତେ। କଣ ହେ, କାନେ? କଣ ସେଇଟା ହେ? ଭାଇ ତ ଏଖାନେ ଫୋନ ଗିରାର। କେ ହାଲ? ଡେଷ୍ଟିନେସନ ଦେଖା ତ ଯାଏ। ତ ଫାଇନାଲି ଆମେ ପହଞ୍ଚିଲୁ ପାତାସାହି। ଆଉ ଏଟା ଖାତ୍ରା ବାଲା। କାଠୁ? ଏଟା ନଡ଼କୁ ଖାତ୍ରା ବାଲା, ଦେଖୁଥିବ। ପିଇବ ହେଲେ ଆସିଯିବ। ତ ଫାଇନାଲି ଆମେ ଲୋଗ ପହଞ୍ଚିଲୁ ଏଖନ ପାଟାସାହି। ତ ଏଖନ ଆମେ ଦେଖି ପାରୁଥିବେ ପାଟାସାହି। ଏଖନ କାହିଁ ଯେ? ଏଖନ କାହିଁ ଯିମା ବୋ? ବଜାର, ବଜାର ଯିବା। ମାର୍କେଟ କେ ବଜାର। ଲୁଣ୍ଡୁଆ। ରେଲୱେ। ହ୍ୟାଲୋ ଗାଇସ୍। ତ ପାଟାସାହିରୁ ବାହାରି ସାରିଛୁ। ପାଟାସାହିରୁ ଏବେ ଆମେ ଏଟା କରାଇଥିବା ରାସ୍ତାରେ ଅଛୁ। ତ ଦେଖିପାରୁଥିବେ ଏତେ ଖରା ହଉଛି, ପୁରା ଖରା ଆଉ ପୁରା ଆଉ ଏଠି ପୁରା ଦେଖୁଥିବ ପୁରା ଏକ, ଦୁଇ, ଏଟା ତିନି ଜଣ, ଆମେ ମିଶେଇକି ଚାରି ଜଣ ପୁରା ଜଙ୍ଗଲ ରାସ୍ତାରେ ପୁରା ବାହାରିଛୁ। ଏଠି ସେ ଆମକେ ରଣ୍ଡୁଆ ଖାଲି ଆସିଛୁ। ତ ଏଠି ଏଟା ଗୁଟେ ଗାଁଟା ପାଇଗଲୁ ଏଖେନ୍। ଫାଷ୍ଟ ଏଠି ଗାଁ ପାଇଛୁ, ଏଖେନ୍ ଏ ଗାଁରେ ଏଖେନ୍ ୟାର ଯାଉଛୁ। ଆଉ ଏଠା ଦେଖିପାରୁଥିବେ ରାସ୍ତା दिल ବନେଇଛନ୍, दिल दीवाना ढूंढता है कि हसीना लड़की सो। ଆଉ ଏଟା ମହୁଲ ମାଟି ନଉଛି ଗୁଟେ ନାନୀ ମାଇଟା। ତ ଆମେ ଏଠି ମହୁଲ ଦେଖିପାରୁଥିବେ, ରାସ୍ତା ରାସ୍ତା ମହୁଲ ଘାଟିଛନ୍। ଆର୍ ଆମେ ତ ଏଖେନ୍ ଗରମ ପାନି ବାହାରି ଗଲା, ଆମେ କିଛି, ମତଲବ, ଏଠି ଆମକେ ଏଖେନ୍ ବହୁତ ଦୂର ଚାଲି ପଡ଼ୁଛେ। ଆର୍ ଖରା ତ ଖରା। ଆଉ ଏଠି ଗୁଟେ ହେଲେ ଦୁକାନ ବି ନାହିଁ, କି କିଛି ବି ନାହିଁ ଦୁକାନ। ତ ତାହେଲେ ମାନେ ପାଣି ଫାଣି କିଛି, ପାଣି ପିଇବା ସୁବିଧା ନାହିଁ। ତ ଇଆଡ଼େ ଆସିଯାଇଛୁ। ओ टंकी है, टंकी है। टंकी बाटे। ये दुकान है क्या ना? दुकान ଯେ, ଲେକିନ ବନ୍ଦ। ତ ଏଠି ଫିର ଗୋଟେ ଦୋକାନ ଅଛି ଯେ ସେଠି ଦୋକାନଟା ଫିର ବନ୍ଦ ହେଇଯାଇଛି। ସବୁ ଜାଗାରେ ପୁରା ଦୋକାନ ଫିର ଖୋଲା ନାଇଁ, ସବୁଆଡ଼େ ବନ୍ଦ କରିଦେଇଛନ୍। ତ ଆମେ ଏଖେନ୍ ବହୁତ ଦୂର ଯାଇକି ଅଛି ଆମକେ। ଆଉ ସବୁକା ଦେଖିପାରୁଥିବେ, ମହୁଲ ବାଛୁଛନ୍ ସଭିଆ ମାନେ। ଦେଖା ନାଇଁ ଯାଉଛି ନିକେ, ଦେଖ ଜୁମ୍ କରିକି। ତ ଏଖେନ୍ ବଢ଼ି ଚାଲୁଛୁ ଆମେ। ओ मामा गाछ में देख तो सेंट से। ପୁରା ସୁନ ସୁନ ସୁନ। ହାୱା ଫିର ମସ୍ତ ଚଲାଛେ ନି? ଭଲ, ଭଲ, ଭଲ। ଭଲ, ଭଲ ଚାଲୁଛି ହାୱାଟା, ପବନ ଧୀରେ ଧୀରେ। ତ ଏଟା ସ୍କୁଲଟା ଦେଖିପାରୁଥିବେ, ଏଟା ସ୍କୁଲ, ଏଟା ବଡ଼ ସ୍କୁଲ। ଆଉ ରିୟା ଏଠି ଖାସୁଛି ଖାଉ ଖାଉ, କରୋନା ଭାଇରସ। ଆମେ ପୁରା ଏଗାରେ ପୁରା ଅଛି, ପୁରା ଖାଲି ଜାଗାଟା, ପୁରା ଗାଁର ଗୁଟେ ହେଲେ ଲୋକ୍ ନାଇଁ ଦେଖି ପାଉଛୁ। ସଭିଏ କାହିଁ ଗଲେ, कहाँ गए सब, होली कब है? ତ ଏଟା ସ୍କୁଲ, ଆଣ୍ଟି ଅଛନ୍, ପଢ଼ୁଛନ୍, ପଢ଼ଉଛନ୍, ମତଲବ ପଢ଼ୁଛନ୍ ନାଇଁ, ସ୍କୁଲ ବିଦ୍ୟାଳୟ। ଆଉ ଏଖେନ୍ ଆଉର୍ ଆମକେ ଆଣି ବାଡ଼ି। ଆମେ ଆଣି ବାଡ଼ି ସ୍କୁଲ ପହଞ୍ଚି ଗଲୁ, ଦେଖୁଥିବ। ଦେଖିପାରୁଥିବେ। ଆମର ଆଣ୍ଟି ବୁଢ଼ା।